ครับผม สวัสดีครับ ตอนนี้บ่าวต้นเองก็มาถึงบ้านแล้วครับทุกคน มาถึงบ้านแต่เมื่อวานแล้วครับ วันนี้ก็คือตอนเช้าวันที่ 26 เนาะทุกคน ซึ่งบ่าวต้นกับบ่าวยอดเนาะ ພື້ນບ້ານ Channel ແຮງງານລາວ Channel ເນາະທຸກຄົນ ກໍຊິເອົາຂອງໄປລ້ຽງເຂົ້າທ່ຽງນ້ອງໆເນາະ ກໍມີນ້ຳ ມີນ້ຳອັດລົມ ແລ້ວກໍມີຫຼາຍໆຢ່າງ ອຸປະກອນກິລາທຸກຄົນເນາະ. ເຮົາຊິເດີນທາງໄປດ້ວຍລົດເຄື່ອງຂັບເຄື່ອນລໍ້ໜ້າຄັບທຸກຄົນ ລົດອະໄລອະ ຄູໂບຕ້າເນາະ ຄູໂບຕ້າຄັບທຸກຄົນ ຄືລົດຕອກໆ ລົດຕອກໆປະເທດໄທເນາະ. ໂອເຄ ທຸກຄົນໄປດູບັນຍາກາດບ້ານໂພນສະຫວັນ ເມືອງທ່າແຂກ ແຂວງຄຳມ່ວນດ້ວຍກັນຄັບທຸກຄົນ ໄປ ທຸກຄົນ. ອັນນີ້ກໍນັກຮຽນໄທຄັບນີ້ ນັກຮຽນໄທ ສະຫວັດດີຄັບ ສະຫວັດດີຄັບກ່ອນລູກ. ນັກຮຽນໄທກໍຕ້ອງເປັນແບບນີ້ຄັບທຸກຄົນ ນັກຮຽນໄທ. ທຸກຄົນຮູ້ບໍ່ວ່າ ນີ້ ນ້ອງຕົວເລັກນີ້ ມາຢູ່ທີ່ ສປປ ລາວ ຍັງພູດໄທຢູ່ນະທຸກຄົນ. ຄົນອື່ນເວົ້າລາວໃສ່ ແຕ່ນ້ອງເພິ່ນກະເວົ້າພາສາໄທຢ່າງດຽວເລີຍທຸກຄົນເນາະ. ຖືວ່າ ໂອ້ໂຫ ທຸກຄົນ ແຕກຕ່າງກັນຫຼາຍເນາະ ແຕກຕ່າງກັນຫຼາຍ. ນີ້ທຸກຄົນ ອັນນີ້ກໍຄືບ້ານໂພນສະຫວັນ ເມືອງທ່າແຂກ ແຂວງຄຳມ່ວນ ຄືບ້ານຂອງແຮງງານລາວ Channel ຫຼືວ່າບ້ານບ່າວຍອດເອງນະທຸກຄົນເນາະ. ວິຖີຊີວິດເພິ່ນກໍຍັງເປັນແບບນີ້. ອັນນີ້ຄືມະມ່ວງ ມະມ່ວງພື້ນບ້ານທຸກຄົນ ມະມ່ວງພື້ນບ້ານ ເວລາມັນສຸກມັນຊິຫອມໆທຸກຄົນ. ນີ້ແຫຼະ ນີ້ຄືວິຖີຊີວິດບ້ານເພິ່ນເດີທຸກຄົນເດີ ວິຖີຊີວິດບ້ານເພິ່ນ. ເອົາມາເບິ່ງບັນຍາກາດທຸກຄົນ. ມື້ຄືນບ່າວຕົ້ນນອນຖຽງນາເນາະ ນອນຖຽງນາບ່າວຍອດ ໜາວແຮງມື້ຄືນນີ້ທຸກຄົນເອີຍ. ຍາມກາງເວັນນະຮ້ອນ ແຕ່ຍາມກາງຄືນນີ້ໜາວ ເພາະວ່າອາກາດຢູ່ບ້ານນອກກໍຍັງຄືເປັນອາກາດບໍລິສຸດຢູ່ທຸກຄົນ. ອ້າຍຈະລົງມາຄັບ ອ້າຍມາ. ແຊມເຂົາຄັບ. ເບິ່ງເຫຼັກສອງເບິດປີແລ້ວເບິ່ງ. ຄັບທຸກຄົນ ບັນຍາກາດເປັນໄງຄັບ? ເຕັມລົດເນາະ ຖ້າແບບວ່າຜູ້ໃດແບບວ່າຢາກມາທ່ຽວແບບທຳມະຊາດແບບດັ້ງເດີມເນາະທຸກຄົນ ບ່າວຕົ້ນກໍຂໍເຊີນຊວນມາທ່ຽວ ສປປ ລາວ ໄດ້ເນາະ ມາທ່ຽວ ສປປ ລາວ ມາທ່ຽວ ສປປ ລາວ. ທຸກຄົນອາດຊິບໍ່ເຫັນ ບໍ່ໄດ້ສຳຜັດກັບຄວາມຈະເລີນເນາະ ຖ້າວ່າຢາກສຳຜັດກັບແບບວິຖີແບບດັ້ງເດີມເນາະ ພີ່ນ້ອງປະເທດໄທ ຫຼືວ່າພີ່ນ້ອງຢູ່ທາງພາກອີສານເນາະ ຢາກມາທ່ຽວ ຢາກມາສຳຜັດແບບວິຖີຊີວິດແບບ 40 ປີ 50 ປີທີ່ແລ້ວຂອງບ້ານພວກທ່ານກະ ນີ້ເດ້. ນີ້ຄືບ້ານພໍ່ບ່າວຍອດ. ອັນນີ້ກໍຄືບ້ານຂອງພໍ່ບ່າວຍອດເນາະ ຄືແຮງງານລາວ Channel ເນາະ ແຮງງານລາວ Channel. ອັນນັ້ນພໍ່ເຈົ້າອາຈານ? ນັ້ນແຫຼະ. ຄືວ່າ ບໍ່ຄື ບໍ່ຄືເຈົ້າ ເຈົ້າຄືແມ່. ເອື້ອຍນ້ອຍມັນໄປເອົາລົດໄຖບໍ່? ໄປສົ່ງເຮົານີ້ນະ ກໍໄປນຳດຽວນີ້ແຫຼະ. ເອົາຂີ່ລົດຈັກໄປ. ອັນນັ້ນຄືວັດເດີພີ່ນ້ອງເດີ ວັດ ອັນນັ້ນ ວັດ ວັດ ວັດ. ຂີ່ລົດຈັກ. ຄົນ ໄປເດີ. ນີ້ຄືວັດຄັບທຸກຄົນ ຄືວັດເນາະ. ລາວເຕີມເຄື່ອງຈັກ ເອົາເຄື່ອງ. ສະບາຍດີພໍ່ ສະບາຍດີ. ອັນນີ້ຄືວັດເນາະ ວັດໂພນສະຫວັນບໍ່? ແມ່ນໆ ວັດໂພນສະຫວັນເດີພີ່ນ້ອງເດີ ວັດເນາະ. ອັນນີ້ຄືວັດທຸກຄົນ ອັນນີ້ຄືວັດ. ເດີ ເຮັດບຸນນີ້ແຫຼະ. ເອົາພະນີ້ມາ. ພະອົງນີ້ມາ. ອັນນີ້ກໍຄືວັດບ້ານເພິ່ນທຸກຄົນເນາະ ວັດບ້ານເພິ່ນນີ້. ໄອ້ຈອດໂຄ້ງເດີ ແວະຫ້ອງປະພັນນະ. ນີ້ທຸກຄົນ ບັນຍາກາດເປັນແບບນີ້. ກໍໄດ້ໄປທຳງານໄທ. ເທດໄທມີບໍ່ໝາກມ່ວງ? ພີ່ນ້ອງ FC ໄທ ບ່າວຕົ້ນຢາກຖາມວ່າ ບ້ານພີ່ນ້ອງມີບໍ່ໝາກມ່ວງແບບນີ້? ໝາກມ່ວງອັນນີ້ຊິເປັນໝາກມ່ວງພື້ນບ້ານເນາະທຸກຄົນ ໝາກມ່ວງພື້ນບ້ານຂອງ ສປປ ລາວ ນີ້ ມັນຊິຫອມ ເຂົາຮ້ອງໝາກມ່ວງໄຂ່ ພີ່ນ້ອງເອີຍ ໝາກມ່ວງໄຂ່ ນີ້ໆ ຫອມແຮງນີ້ພີ່ນ້ອງ ຄົນ ບ່າວຕົ້ນມັກ ບ່າວຕົ້ນ ແຕ່ບ່າວຕົ້ນແບບວ່າເກີດໄດ້ໃຫຍ່ມາ ບ່າວຕົ້ນເຫັນຢູ່ໃນແຂວງຄຳມ່ວນນີ້ແຫຼະ ຫຼາຍທີ່ສຸດທຸກຄົນ ຫຼາຍທີ່ສຸດເລີຍ. ນີ້ໆ ຕົ້ນນີ້ອີກແລ້ວນີ້ທຸກຄົນ ປີນີ້ແບບວ່າລູກດົກແຮງ ດົກແຮງປີນີ້ເນາະ. ອັນນີ້ຄືວັດເດີພີ່ນ້ອງເດີ ອັນນີ້ຄືວັດເນາະ ຄືວັດ ວັດບ້ານໂພນສະຫວັນນີ້ທຸກຄົນ ນີ້ໆ ໝາກມ່ວງນີ້ ໝາກມ່ວງນີ້. ອັນນີ້ກໍຄືເລົ້າເຂົ້າ ຫຼືວ່າຍຸງຂ້າວນັ້ນເອງທຸກຄົນ ຍຸງຂ້າວນັ້ນເອງເນາະ. ນີ້ທຸກຄົນ ເດ້ ຮ້ານຣີວິວຮ້ານນະ ຮ້ານດຽວເດ້ ຮ້ານອັນນັ້ນກ໋ວຍຕຽວ. ອັນນີ້ມີຮ້ານກ໋ວຍຕຽວ ຮ້ານກ໋ວຍຕຽວບໍ່ນີ້ຈ້ະ? ເອີ ຮ້ານກ໋ວຍຕຽວ ຮ້ານນ້ຳປັ່ນ. ໂອ້ ສັ່ງໄປຢອກໄດ້ ສັ່ງ ບໍ່ໄດ້ໂສດ ມັນຢອກໄດ້ເດ້. ເອີ ໄປແມ່ ລົງໄປຣີວິວນະ. ຢ່ານະ ຢ່າ ພອຍ ຈະຣີວິວຮ້ານໃຫ້ບໍ່ພອຍນີ້? ຈອດນີ້ລະ ໄປຫ້ອງກັນ. ລາວຂາຍຫຍັງນະຮະ? ກິນໄດ້ແລ້ວບໍ່ນາງ ກ໋ວຍຕຽວຫະ? ນ້ຳຍັງບໍ່ຮອດເລີຍບໍ່? ໂອ້ຍ ອ້າຍອົດເຂົ້າມາກິນຮ້ານເຈົ້າໄດ໋ນີ້ ອົດເຂົ້າມາກິນຮ້ານເຈົ້າໄດ໋ນີ້. ນີ້ທຸກຄົນເນາະ ອັນນີ້ຄືບ້ານໂພນສະຫວັນເດີພີ່ນ້ອງເດີ ບ້ານໂພນສະຫວັນ. ໂອ້ ຄືຕົ້ມນ້ຳຊ້າແທ້ ວ່າຊິມາກິນເຝີນຳເດນີ້. ຕື່ນສວຍ ຂາຍຮອດຍາມມື້ແລງບໍ່ນ້ອງ? ເອີ ຄົນ ພີ່ນ້ອງ ບ່າວຕົ້ນຊິພາໃຫ້ເບິ່ງເນາະ. ຮະ? ຄືຢູ່ໄທບໍ່? ຖາມວ່າ ບ່າວຍອດແຮງງານລາວ Channel ຖາມວ່າຄືຢູ່ໄທບໍ່? ບໍ່ມີລະ ຢູ່ໄທແບບນີ້ບໍ່ມີ ບໍ່ມີ ມີຂີ້ງົວຂີ້ຫຍັງແບບນີ້ບໍ່ມີ ດິນແດງແບບນີ້ບໍ່ມີເນາະພີ່ນ້ອງ ບໍ່ມີ ຫາຍາກ ວ່າງ່າຍຊະ ຫາຍາກ ປັນຫາທອງຄຳພຸ້ນແຫຼະ ຖ້າຫາທາງຖະໜົນດິນແດງເນາະ. ນີ້ກໍທາງລົງໄປທຸກຄົນ ໄປຕໍ່ໄປກໍຄືບ້ານແມ່ຍາຍຂອງບ່າວຕົ້ນເນາະ ບ້ານໂພນເດື່ອ ບ້ານແມ່ຍາຍບ່າວຕົ້ນ ບ້ານໂພນເດື່ອທຸກຄົນ ບ້ານໂພນເດື່ອ. ນີ້ໆ ທຸກຄົນ ບ່າວຕົ້ນໃຫ້ເບິ່ງເນາະ ເປັນຫຍັງຄືວ່າໄຟໄໝ້ ມັນເປັນເພາະເຫດນີ້ບໍ່ທຸກຄົນ? ນີ້ເນາະ ອັນນີ້ຄືກົງເຕີເນາະ ບ້ານເຮົາຮ້ອງເນາະ ກົງເຕີ ແລ້ວຈະຈັບງົວເດ້. ອັນນີ້ກົງເຕີແບບເກົ່າເນາະ ອັນນີ້ກົງເຕີແບບເກົ່າແມ່ນບໍ່ຈານ? ແມ່ນ ມັນມີແບບເກົ່າ ເລີຍ ເຕີແບບເກົ່າ. ອັນນີ້ຄືກົງເຕີແບບໃໝ່ເນາະທຸກຄົນ ກົງເຕີແບບຄືຢູ່ປະເທດໄທແບບນີ້ ໄປຄືກັນ. ນີ້ທຸກຄົນ ອັນນີ້ກົງເຕີແບບເກົ່າ ຖ້າວ່າເຂົ້າໄຟຕອນແລກຊິມີແບບນີ້ ເພິ່ນແບບນີ້ມາໃຫ້ທຸກຄົນ. ເຂົ້າໄຟແຕ່ຫຼາຍປີທີ່ແລ້ວເນາະ ແຕ່ຊິມີແບບນີ້ ແຕ່ລຸ້ນໃໝ່ຊິເປັນແບບຂອງຄົນໄທແບບນີ້ທຸກຄົນ ຄົນໄທແບບນີ້. ຣີວິວລະຮ້ານພາສາ ນີ້ ຕອນແລງເດີ ອ້າຍຊິມາ ອ້າຍຊິມາຣີວິວ ອ້າຍຊິມາກິນກ໋ວຍຕຽວພ້ອມເດີ. ເຮັດສະອາດໄດ໋. ເອົາ ລາງເທື່ອຜູ້ບ່າວໄທເພິ່ນຢາກມາເນາະ ມາທ່ຽວເພິ່ນກໍມາກິນ ຮ້ານນ້ອງພອຍບໍ່? ນ້ອງພອຍ ນ້ອງພອຍ. ໂອເຄ ທຸກຄົນຕິດຕາມຕອນຕໍ່ໄປເນາະ. ໂອເຄ ທຸກຄົນ ບ່າວຕົ້ນກໍຊິເດີນທາງໄປໂຮງຮຽນແລ້ວນີ້ທຸກຄົນ. ກໍມີເອື້ອຍໆ ປ້າໆເນາະ. ອັນນີ້ກໍຄືວັດບ້ານແມ່ຍາຍບ່າວຕົ້ນເດ້ພີ່ນ້ອງ ວັດບ້ານແມ່ຍາຍບ່າວຕົ້ນເດ້ນີ້. ຄືວັດເນາະ ນີ້ຄືບ້ານແມ່ຍາຍບ່າວຕົ້ນ ບ້ານໂພນເດື່ອທຸກຄົນ. ນີ້ຖະໜົນກໍແບບນີ້ເດີທຸກຄົນເດີ ຖະໜົນເດີ. ຮະ? ໝໍເປົ່າເລີຍ. ໂອ້ ຂີ່ CVR ພຸ້ນນະ ໝໍເປົ່າ. ລາວເມົາເບຍ ລາວເສຍ. ໄປເບິ່ງຫຼັກໄຟລາວ ຫຼັກໄຟລາວ. ບໍ່ໄດ້ ມັນກໍບໍ່ໄດ້ແຫຼະ ເຮັດແບບນີ້ເຮີ້ຍ. ມັນກໍລົ້ມເລີຍເນາະ. ເຮັດບໍ່ແລ້ວແຫຼະອັນນີ້ນະ. ເດ້ ຖ່າຍເບິ່ງເຂົາເຈົ້າໃນສະມາຄົມ. ອ້າວ ຂີ້ຝຸ່ນຫຍັງ? ຂີ້ຝຸ່ນ PM ບໍ່? ບໍ່ແມ່ນ ຝຸ່ນດິນແດງໂລດແຫຼະນີ້ນະ ຝຸ່ນດິນແດງແຫຼະພີ່ນ້ອງເອີຍເນາະ. ບໍ່ແມ່ນ ຄືຝຸ່ນ PM ຄືຢູ່ໃນໂທລະສັບບ່າວຕົ້ນມື້ວານນີ້ເນາະ ອາກາດ ອີຫຍັງອະ ສະພາບອາກາດຢູ່ເມືອງທ່າແຂກ ໄມ່ດີຕໍ່ສຸຂະພາບ ຂຽນບອກເລີຍ ວ່າ ເຄີຍເຈີ ຫາເຄີຍເຈີ ຫາກໍເຄີຍເຫັນນີ້ ພີ່ນ້ອງເອີຍ. ນີ້ພີ່ນ້ອງ ນີ້ຄືໂຮງຮຽນເດີພີ່ນ້ອງເດີ ໂຮງຮຽນເນາະ ນີ້ຄືໂຮງຮຽນ. ຄູມາລະບໍ່? ຄູມາລະບໍ່? ຄູ ໄມ່ມີ ຄູມາລະບໍ່? ຄູ ນີ້ທຸກຄົນ ນີ້ຄືໂຮງຮຽນເນາະ ພີ່ນ້ອງເນາະ ເຂົ້າໃນໂຮງຮຽນແຫຼະ. ໂອ້ ສົງໄສມີນ້ຳອີກ. ເດ້ໆ ຜູ້ສາວນັ້ນ ນ້ອງສາວເຈົ້າ. ມາແຕ່ເຊົ້າແທ້ເຮີ້ຍ ມາເຊົ້າແທ້ມື້ນີ້ ປາດ ນ້ອງສາວເພິ່ນມາແຕ່ເຊົ້າ ດຸອີ່ຫຼີມື້ນີ້. ລາວຈະບອກລາວມາແຕ່ເຊົ້າເນາະ. ນີ້ທຸກຄົນ ອັນນີ້ຄືໂຮງຮຽນເດີພີ່ນ້ອງເດີ ໂຮງຮຽນ ມ.ຕົ້ນເນາະ ບໍ່ຍອດເນາະ. ມ.ຕົ້ນ ມ.ຕົ້ນໂພນເດື່ອເນາະ. ມ.ຕົ້ນນີ້ຄືສອງຫຼັງນີ້ ແຕ່ ສອງຫຼັງນີ້. ພີ່ນ້ອງເອີຍ ນີ້ທຶນ ອັນນີ້ທຶນຈາກຍີ່ປຸ່ນໃນຫຼັງ ຍີ່ປຸ່ນ. ໄອ້ນັ້ນທຶນຈາກໄອ້ຂອງສາສະໜານະ. ໂອ້ ສາສະໜາຄຣິສຕຽນ. ສາສະໜາຄຣິສຕຽນ. ໂອ້ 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 ໂອ້. ແລະຫຼັງນີ້ທຶນຈາກຊາວບ້ານຫຼັງນີ້. ອັນນີ້ ເມື່ອກ່ອນບ່າວຍອດຮຽນຫຼັງນີ້ນະ. ເຈົ້າຮຽນຫຼັງນີ້? ຫຼັງນີ້ບ່າວຍອດຮຽນນະ ຕອນ ຫຼັງນີ້ນະ. ອັນນີ້ດີນະ ເມື່ອກ່ອນບ່າວຍອດຮຽນບໍ່ໄດ້ແບບນີ້ເດ້. ບ່າວຍອດຮຽນຈະເປັນໄອ້ຝາກະແຕະເນາະ ແອ້ມຂ້າງ. ນີ້ຫຼັງນີ້ແຫຼະນີ້. ເຄື່ອງດື່ມເຮົາກໍປະໄວ້ນີ້ແຫຼະ ເອົາລົງໄວ້ນີ້. ເດີພີ່ນ້ອງເດີ ນ້ຳສ້າງມີຢູ່ ນ້ຳມີຢູ່ ນ້ຳມີຢູ່. ອັນນີ້ຄືໂຮງຮຽນເດີພີ່ນ້ອງເດີ ໂຮງຮຽນເນາະ. ອັນນີ້ ອັນຕາໜ້າກໍມີສອງອັນພຸ້ນ. ປະໄວ້ນີ້ບໍ່? ນີ້ແຫຼະວ່າຈະເອົານ້ຳລົງໄວ້ນີ້ ເນາະທຸກຄົນ. ທຸກຄົນ ອັນນີ້ຄືໂຮງຮຽນເນາະ ໂຮງຮຽນໜ້າຈະ ມ. ເດີທຸກຄົນ ໂຮງຮຽນເນາະ. ຕົ້ນຊິພາໄປເບິ່ງ. ເພື່ອແບບວ່າຜູ້ໃດແບບວ່າຢາກມາຊ່ອຍເຫຼືອຊັບພອດນ້ອງໆເນາະທຸກຄົນ. ນີ້ຄືໂຮງຮຽນ ມສ ຕົ້ນໂພນເດື່ອ. ເນາະ. ໂຮງຮຽນມັດທະຍົມຕົ້ນບ້ານໂພນເດື່ອ ເມືອງທ່າແຂກເດີ. ອັນນີ້ມັດທະຍົມເນາະທຸກຄົນເນາະ. ໂຮງຮຽນອຸປະຖຳໂດຍ ອັນນີ້ ມ.1 ພີ່ນ້ອງ ມ.1. ອັນນີ້ຄືໂຄງການເພິ່ນຈາກປະເທດຍີ່ປຸ່ນ ທຸກຄົນ ເພິ່ນຊ່ອຍເຫຼືອ. ອັນນີ້ຄືໂຮງຮຽນປະຖົມ ໂຮງຮຽນປະຖົມເດີ. ອັນນີ້ຄືໂຮງຮຽນປະຖົມພີ່ນ້ອງ. ອັນນີ້ຄື ເກົ້າອີ້ໂຕະນ້ອງໆເນາະ ເກົ້າອີ້ໂຕະນ້ອງໆຮຽນເດີທຸກຄົນເດີ. ໂຮງຮຽນນີ້ກໍຖືວ່າ ໂອ້ ບໍ່ມີທາງລົງເນາະທຸກຄົນເນາະ. ຖືວ່າໂອເຄຢູ່ເດ້ພີ່ນ້ອງ ຖືວ່າໂອເຄຢູ່ ຖືວ່າໂອເຄຢູ່ ຕ່າງແຕ່ມັນບໍ່ມີທາງຂຶ້ນທາງລົງພີ່ນ້ອງ ບໍ່ມີທາງຂຶ້ນທາງລົງ. ໂຮງຮຽນນີ້ຖືວ່າໂອເຄຢູ່ພີ່ນ້ອງເນາະ ຖືວ່າໂອເຄເລີຍ ໂອເຄເລີຍແຫຼະເນາະ ສຳລັບ ສປປ ລາວ ຖືວ່າເປັນໂຮງຮຽນທີ່ໂອເຄອີກສະຖານທີ່ໜຶ່ງນະທຸກຄົນ. ມີໄຟຟ້າພ້ອມທຸກຄົນ ມີໄຟຟ້າພ້ອມເນາະ ແຕ່ວ່າຖ້າປຽບທຽບກັບໂຮງຮຽນອື່ນ ມັນກະຖືວ່າໂຮງຮຽນນີ້ກໍຖືວ່າດີພໍສົມຄວນທຸກຄົນເນາະ. ນີ້ຄືແບບສະຖານທີ່ຂອງໂຮງຮຽນກໍກວ້າງຂວາງເນາະທຸກຄົນ ແຕ່ວ່າກຳແພງຂ້າງໜ້າມີ ແຕ່ວ່າຂ້າງໆແມ່ນບໍ່ມີກຳແພງເດີພີ່ນ້ອງເດີ ແມ່ນບໍ່ມີກຳແພງເນາະ. ນີ້ ໂອເຄທຸກຄົນ ສຳລັບ EP ນີ້ເນາະ ບ່າວຕົ້ນກໍຂໍຈົບພຽງແຕ່ເທົ່ານີ້ເນາະ. ຕິດຕາມ EP ຕອນຕໍ່ໄປທຸກຄົນ. ສຳລັບຄລິບນີ້ ບ່າວຕົ້ນຂໍກ່າວຄຳວ່າ ສະຫວັດດີຄັບຜົມ.